ହ୍ୟାଲୋ, ହାଏ, ନମସ୍କାର, ଜୟ ଜଗନ୍ନାଥ ସାଙ୍ଗମାନେ। ଆଜିର ମୋର ଛୋଟ ବ୍ଲଗ୍ଟେ। ଆଉ ଆମେ ସକାଳୁ ସକାଳୁ ବୁଲିବାକୁ ବାହାରି ଗଲୁ। ମା, ଆମ ଘର ପାଖ ଆଣ୍ଟି, ଆମ ପୁଅ କ୍ରିଷ୍ଣା ଆଉ ମୁଁ। ଆମେ ସବୁଦିନ ଆସୁ, ହେଲେ ଭାବିଲି ଆଜି ଗୋଟେ ମୁଁ ଛୋଟ ବ୍ଲଗ୍ଟେ କରିଦିଏ। ଆଉ ଏଇ ଜାଗାଟା ଏତେ ବଢ଼ିଆ ଲାଗେ ବୁଲିବା ପାଇଁ, ପୁରା ଶାନ୍ତି, ବହୁତ ମନ ଖୁସି ପୁରା ହେଇଯାଏ। ଆଉ ମା ହେରିକା କ'ଣ ଫୁଲ ତୋଳିଲେଣି, ତୋଳୁଛନ୍ତି ପୂଜା କରିବା ପାଇଁ। ଆଉ ଆମ ପୁଅ ବି ଏଠି ବସିକି ପୁରା ବୋର୍ ହେଇଗଲାଣି। ମା ଗୋଟେ ତାକୁ କ'ଣ ଆଣିକି ଦେଉଛି, ତାର ଇଚ୍ଛା, ମାନେ ସେ ବିଲକୁଲ ସାଇକେଲରେ ବେଶୀ ଟାଇମ୍ ବସିକି ରହେନି, ତାକୁ ଭଲ ଲାଗେନି। ସେ ଖାଲି କହିବ ମୁଁ ଚାଲିମି ବୋଲି, ଖାଲି ଚାଲିମି। ଏଇଟା ଏଥିରେ ସାଇକେଲ ଟିକେ ବସିକି ନେଇ ଆସିଲି, ତାର ମନ ନାହିଁ ବିଲକୁଲ ସାଇକେଲରେ ବସିବା। ଏଇଟା ଆମେ ରିଟର୍ନ ଯାଇଛୁ ଘରୁ, କେତେବେଳୁ ଆସିଲୁଣି। ଆଉ ଶୀତ ମାସରେ ବୁଲିବାର ହିଁ ମଜା ଅଲଗା ପ୍ରକାର, ବହୁତ ଥଣ୍ଡା ପବନ ଘରେ, ବହୁତ ଭଲ ଲାଗେ। ଆଉ ଏଇଟା ପୁଅ ଚାଲୁଛି, ମା ଚଲଉଛି ତାକୁ। ଆଉ ତା ପୁଅର ମନ ଖୁସି ମାନେ କ'ଣ କହିବ, ବହୁତ ଖୁସି, ତାର ମନ ଖୁସି ପୁରା। ଏମିତି ବୁଲାବୁଲି କରି ଘରକୁ ଆମେ ପଳେଇବୁ ସବୁଦିନ। ଆଉ ଦେଖା ହବା ନେକ୍ସଟ ଭିଡ଼ିଓରେ, ବାଏ।